ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሐይሳም መተንስየትና። እሊ ክርንኩም ክርን ሰእዮብ ተ። ክርን ሰእዮብ ክል ጅምዐት ከሐቲ ሳዐት እብ ገበይ ቴሌቪዝዮን RPM አስክ ኤሪትርያ ወክምሰልሁመ ሸርቅ አልአውሰጥ ወደዋሒ ኤሪትርያ፣ ሱዳን፣ ኢትዮጵያ እት ኩሉ ለተሐልፍ ክርን ዝሉማም ተ። ከዲብ ናይ ዮም በርናምጅና ምስል ዶክቶር አካዲሚ መንደላይ ዶክቶር ባህልቢ የማነ ማልክ ለአስተብዴናሁ ህድግ። ህቱ እተ ለሐልፈ ክፋል እትለ አከይ ሓል ለካሬነ አስባቡ እት ሚ ቱ፣ እግልሚ ሰበብ ቱ እትለ አከይ ሓል ለካሬነ እንዴ እንብል፣ ለአስባብ እግሉ ዘክር ዐለ ዶክቶርና፣ ሐተ ምነ አስባብ ከማን ሕሜት ዐለ ዲበ፣ እግል ኖስና፣ ያኒ እግል ኖስ እግል ርሕነ፣ ያኒ እግል ሸዐብ ኤሪትርያ፣ ወሸዐብ ኤሪትርያ ምንዬ፣ ምን ዶክቶር፣ ምን ኩሉ፣ ምን ዮሐንስ መለሀይነ ምስልነ ለሀለ፣ ምን ይሁን እንዴ አስተብዴከ ዲብ ኩሉ፣ እለ ሕሜት እለ ሓለፍናሀ፣ ወክምሰልሁመ ለዐቤት ምሽክለት ወለዐቤት አከይ ሓል እሊ ንዛም እሊ ለሕኩም እሊ ለወደዩ ዲብናቱ። ፈእለ ሕኩም እሊ ክመ ድራሳት አው ከማን ዕልም ለለሀድጉ ናይ ሲያሰት፣ ክምሰል እሊ ሕኩም እሊ ሕኩም ሚ ልትበሀል እንዴ ቤነ ዲበ ሀድግ ዐለ ዶክቶር፣ ሕኩም ሰረቂት ለልብል እቡ ወስፍ ሃይብ ዐለ። ወሕኩም ሰረቂት ጠብዓን ዶክቶር ዝያደት ዮመ እግል ለአብርሁ ግናቱ ምነ አካን ለዲበ ባጥራም ዐልነ። አዳም ይምክን ሰረቂት እንዴ ትብል ምን ዲብ ዐድነ አው ከማን እብ ህግየ ናይ ትግሬ ሰረቂት ዶል ትብል ነፈር ሰራቅ፣ እኩል ሱከር ወሰላዲ ለሰርቅ ለመስለካ ቱ። ላኪን ዲብ ሲያሰት የሕኩም ሰረቂት ሚ ቱ? ሚ ቱ ለልብል ተፍሲር ነህይብ ዐልነ። ፈሰልፍ እብ ዶክቶር እግል ነአርሕብ እቡ። መርሐባ ዶክቶር ባህልቢ፣ ከፎ አስማንከ? መርሐባ ኡስታዝ ዓድል ወአሑ ዮሐንስ፣ ከፎ አስማንኩም? ሽኩረን። ተማም። ባህልቢ ዲባ ለሐልፈ ክፋል ለወስፍ ለናይከ እብ ደቂቅ ዐለ፣ ያኒ እብ መረ ዋስፉ ዐልከ ሕኩም ሰረቂት ልትበሀል። ሕኩም ሰረቂት ህዬ ተፍሲር ሃይብ ዐልከ፣ ላኪን ለልአሰፍ ለዘመን መጽኤና ወሰኒ ኢፈሰርናሁ ወሰኒ ኢገይስነ ዲቡኒ። ሕኩም ሰረቂት ምን ማይት ዘምት ወምን ሕያይ ዘምት፣ ሕኩም ሰረቂት እግል ኖሱ ቀዋኒን ለአፈግር ለሰርቅ እቡ፣ ሕኩም ሰረቂት ህዬ አልማመ ምስል ሕቱ ለለዓቅብ፣ ሕኩም ሰረቂት ሰርቅ ወኦዲት ለልብሉ አለቡኒ። ሕኩም ሰረቂት ከማን እግሉ ከበሮታት ለዘብጦ ወእግሉ ለለዐልሎ ወእግሉ ለለጣቅዖ ህዬ ሐበት ማዕሉመት፣ ኢንፎርሜሽን ሐበት ኢለሀይቦምኒ። ወክምሰል ንዋይ ቱ ለለሐስቦም ወኖስ ንዋይ ለሐይስ ምኖም ለልብል ሕኩም ሰረቂት መርሐባ ዶክቶርና አተላለ አዳነ ገበይ እግልከ እግል አፊሓቱ ሕኩም ሰረቂት እተ ካን የበባጥር ዐልከ አተላለ። ትፈደል ዶክቶር። ኦኬ፣ ሽኩረን ኡስታዝ ዓድል። ቀደም ዲባ ናይ ሕክም ክሊፕቶክራሲ አው ሕክም ሰረቂት ለትብል ርእስ እንገይስ፣ ሐቴ እግል እውሰዮ ለለሐዜ ውሳየት ህላ፣ ህቱ ሚ ትመስለካ? እሊ ዮም ልግባእ ማ ለሐልፋ ሳምን ሸዐብና ሚ ሰበት ኢወደ ቱ እስክ ዮም ሐል ለኢረክባ ለቤልና ለትብል ርእስ ሀድጋም እበ ዐልነ። እሊ እግል ሸዐብና እግል ንሕመ ለእንብሉ ለህሌና ኢኮኒ፣ አው እግል ሸዐቦም ለዳፍዐው፣ እግል ሸዐቦም ዐውል ቃሊ ለደፍዐው አንፋር መዋጥኒን ይዐለው ንበህለት ኢኮኒ። አበ ዐለው፣ ብዙሓም ያኒ ሜርሐድዩን፣ ዐባይ ዐድ፣ ሰብ ምህነት ለመስሎም አንፋር ዐለው። ዳም ላኪን ለላከት እት ሸዐብ ኤረትርያ እብ ካምሉ ለረከዘተ፣ ያኒ collectively as people። እሊ ህዬ ሸዐብ ለእያም ለሃ ለአምኖም ሰበት ዐለ፣ ናይ ጀብሀት ሸዕብየት እሊ ተምሲልየት ሲያሰት፣ ቤዚክሊ ብዙሕ አዳም ለትሓውን ሰበት ዐለ። ሸዐብ ያኒ አማን ወሐሰት እግል ሌለ ቀድር ይዐላኒ እግል ኒበል ሰበት ሐዜናቱ። ህግደፍማ ምን ገብእ ርኤካ፣ ህቱ ሰበት አመረው ቶም ኩሉ ዮም ርኤካ ስትራቴጅየት እንደ ቀየረው፣ እግል ሸዐብ ለልትሐውን መካይድ ለቀይሶ ለጸንሐው። መሰለን ሬካ ምን ገብእ፣ ሸዐብ ከፌካ ምን ልብለኒ ምን ሱልጠቼ እግል ልትከሬቱ ለልብል ተምሲልየት ሬካ ምን ገብእ፣ ሸዐብ አምኑ ዐለ። እንሰር በጋ፣ በደልማ በዐል ቀሪምነ እንደ አለሌና፣ ከማ ናይ በዲር እብ ሕበር አባይና ምን ቅርዱ እነቅሉ፣ ዲብ ትልህያ እንሽዖት አቴና፣ blame game basically። መሰለን ሬካ ለእያም ለሃ ተስዒናት፣ ለመብዝሖም ለሰጀነው ሙስሊሚን ሰበት ዐለው፣ ወለሰጅኖ ለዐለው ህዬ ኢሳያስ ሰበት ነድአዮም፣ እሊ ለሕኩመት፣ እሊ ሕኩመት ክስታንቱ ለልብል sentiment እንቡት ዐለ። እብ ከበሳ ገስካ ምን ገብእ ህዬ፣ እሊ ለሕኩመት፣ እሊ ሕኩመት ሐማሴን ቱ ልብሉከ፣ እሊ እቅሊም ምግብ። መን ቱ በዐሉ እሊ ለሕኩመት እሊ? ወእብ አማን ህዬ ናዬቱ፣ እሎም አክሪት እግልዬ ለልወክሎቶም፣ ኖሼ ለእንተኸብክዎም ሕኩመቼ ቶም ለልብል ሸዐብ ህለ ገብእ? ሸዐብ ከማ ለቤልነ ሐልፈት ሳምን ለሐረ ወክይር በክት ኢረክባኒ፣ እግል ሕረ እግል በክት ኢረክባኒ። ወእግል እሊ እት ብቆት ካሪና ለህላ ዛልም ንዛም እንተኸቢ ክስቴናይ ልግባእማ ወላ እስሌማይ ይህላኒ። ሸዐብ ኤረትርያ እሲክ ዮም ናይ እንትኻባት በክት እንዴ ረክባ፣ ሁቱ ለለአይዱ ናዬቱ ወእግልናቱ ለሸቅል ልብሉ ረኢስ የእንተኸበውኒ። ሰበት እሊ፣ እሊ ሕክም እሊ ናይናቱ፣ አናቱ ለእንተኸብክዎ ለልብል ሸዐብ ይህላን። ኖሱ ከማ ቤለያ ትዘከር ገአ ከምን ገብእ፣ ዲባት ኒውዮርክ ለወደያ ለእጅትማዕ፣ ሸዐብ እግሌ ለሀበኒ ኮንትራት አለቤኒ ቤለ። ሱልጠት ለሀበኒ ነፈር ኢህለ እንደ ቤለ፣ ያኒ እብ ስርዋኔ ዲኮን እንቱም ሃይባምኒ እንቱም እንደ ቤለ እታ ገጾም እስእሎም ዐለ። እሊ ቅብብ ወዒርመ ምን ገብእ፣ ሸዐብ ለደወል ለሃ ምን እንደ ቤለ አስአለ ይመስለክ? ክቡር ፕሬዚደንት፣ ክንደይቲ ሰዓት ትድቅስ ቤለው። Imagine that። እት ሌሊት ከም ሰዓት ትሰክብ ለትብል ተ ለዐለት ለደቀበት ስዋል ምን ሸዐብ ለቀርበት። ወቴ 9 ሰዓት ቤለ። ህቱ ሌጠ እንዴ ገብእ፣ አነ ድቃስ ይፈትየ ቤለ። ቪቫ ወዲ አፎም፣ ወዲ አፎም ጅግና። ኸላስ። እግል ወሲከካ ዶክተር፣ እግል ወሲከካ ንእሸቱ። ላ፣ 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 ኑክተት ተ ጠብዓን ጆክ ተ። ያኒ ዲብ ሲነማ ቤሮ ከማን ቤለዮም ሰአለው ምን እለ ሪፋይነሪ ናይ ዐሰብ ናይ መስፋት ቤለው ምን ሰአለው ከፎ ገብእ ህሌት ቤለዮም ያኸ፣ እንቱም ናይ ሪፋይነሪ እግልሚ ትሰአሉ፣ ናይ ወድ ዐከር ወናይ ማሼላ ፎቡይ ትሰአሉ፣ ናይ ሪፋይነሪ አላ አጻቅዐው እግሉ። ያኒ እንተ ሱኣል ሰአለው እዚ ቅቡብ እለ ሐድ እሊ እንቱም እብ ናይ ወድ ዐከር እብ ማሼላ እግል ትሰአለው ብኩም እንዲኮን ሪፋይነሪ ሚ ከሰይኩም እንዲሁ ቤለ። ወአጣቅዐው እግሉ። ትፈደል መስል ሽወይ እግል ወሰከካ ተሐዜኮ ያኒ ምስላ በስ ታታ በስ ጣቅዖት ሳስዒት በስ። ላኪን እትሊ ሚ ትመስለክ? አማንቱ ዲብ ሱልጠት እግል ልምጻእ ወዲብ ሱልጠት ከም መጽአ ህዬ ለአተዩ ገለድ አለቡን። ገለድ አታ ምን ገብእ ህዬ እግል ሸዐብ እንዴ ገብእ እግል ኖሱ ለአተዩ ገለድ ሌጣቱ። መሰለን ሬካ ምን ገብእ እሊ እንትኻባት ምዶል እግል ቲዶ እንቱም ከም ቤለው፣ እግል 40 ሰነዋት ወዝያድ ከማን እግል ልሕከም ከም ለሐዜቱ ለአሸረ። ስትሬት ፎርወርድ። እሊ እግል ኖሱ ለአተዩ ገለድ ምንማቱ፣ ምን ሸዐብ ላኪን ሓዊ ኢኮኒ፣ ኢሐበይኒ። ሕና ኢነፍዐና ዲኮን፣ ናዩ ሀደፍ ዋድሕ ተ ለዐለት ምን በዲርመ ምን ገብእ ሬካ። እንሰር በጋ እትሊ አንተብሆት ለትሐዝዮ ሚ ትመስለካ? ኢሰያስ እግል እሎም ዕዉታም መዋጥኒን ለአቅተጠፈዮም ተስዒናት ሙስሊሚን ሰበት ዐለው ኢኮኒ። መውቀፍ ናዮም ምስል ጀብሀት ተሕሪር ቱ፣ እግል ሕኩመቼ ኢለአዩዱኒ ለትበሀለቶም እግል እሽቆ ኢቀድሮኒ፣ እግል ሸዐብ እንደ አንቀሐው ጸገም እግል አምጽኡ እዬቶም ለልብል ለኢተሀደገት ፈርሀት ተ። እላ ምነ ናይ ሀይለስላሴ ብዙሕ ኢትትፈንቴኒ። ሀይለስላሴ ቦርዱ ሬካ ሙስሊሚን ቀትል ወሰጅን ዐለ። ሙስሊሚን ሰበት ዐለው ኢኮን ላኪን። ለሰበብ ኩሎም ለሙስሊሚን ሬካ እሊ አትሓድ ምስል ኢትዮጵያ ሰበት ኢአየደው ወሰበት ተዓረደው ታ ለዐለት በስ። ሰበት እሊ ምን ሸዐብ ክስታን ኮማንድስ እንደ ከትባ ብዙሕ ሞት ወጅርበት አጅራ። እዜማ ምን ገብእ ከማ ኦሮት ድግለል ቤለያ። አስራታ ካሳ ጌሳ፣ አብርሃ ካሳ ማጻ ቤላ። ልሳዕ ሐንተ እስትዕማር ቱ ለህሌነ ቤለ። እሊ አማንቱ። መካይዶም ሐቴ ተ። ሬካ። አልሙሁም፣ ዲባ ክሊፕቶክራት፣ ዲባ እስትራቴጅየት ናዮም እግል ኒግስ፣ እግላ ወጠን ሕያይ እግል ልንበር እታ ለኢቀድር ጀዚረት ሰበት ወደዋ፣ ምን እሊ ሕክም ሰረቂት ርሑ እግል፣ ያኒ፣ እንግፍ እብ በሓር ወሰሃራ ለበደል ህላ ዮም አለቡ መዋጥን፣ ምን ኩሉ ዲን ወምን ኩሉ ቆምየት ወምን ኩሉ ቀባይል ወምን ኩሉ አቃሊም ለመጽአ ከምቱ እሙር ቱ። ለአታርፍ ለህለ ህዬ መንበረቱ እግል ኢሰይር እንደ መንዐው፣ ኩሉ ለአግቡይ መናወረት እንደ ደብኦ ዲቡ፣ ምን ሽፍር ከም ኢትሐረክ ዋድያሙ ቶም። ትዘከር ጋካ ምን ገብእ፣ እክልመ ምን ገብእ እክል ምን አካን ዲብ አካን እግል ኢትሐርክ ሰበት መንዐው፣ ሐርጭ እንደ ወደው እግል ተሓልፉ ጀርቡ ዐለው። ህቱመ በርዱ መንዐዮም። እት ደንጎበ ህዬ ኩሉ አግቡይ ሰበት ደባ ዲቦም እሊ ዐጅን እንደ ወደው እግል አትሓልፎ እንበተው። ምን እሊ ለለአኬ ዐዛብ ህላ? ወእብ ኦሮት እንክር ህዬ፣ ክን እንዴ እንቱ፣ እብ ካልእ እንክር ህዬ፣ ሸዓብና እት ከብድ ዐድ እት ረአሱ ለጀረ ለህለ እከይ አፍዓል እግል ኢርኤ እንዴ ቤለው፣ እሎም ክሊፕቶክራት ለትነፈዐው እቡ ስትራቴጅየት ህለ። ወእሊ ስትራቴጅየት እሊ፣ እብ እንግሊዝ እሊ ዳይቨርዥን ታክቲክ ልቡሉ፣ እብ ትግረ ምን ክም ብሎ ኢአምርኒ። ወእሊ ከፎ ሸቀ መስለካ፣ ወያነ ክና ወዴነ፣ ወያነ መጽአ ህለ፣ አሜሪካ ክና ወደ፣ ኢርሃቢን ክና ወደው እንደ ልብሎ ኩሉ ለመርገም እግል ብዕዳም ሰብ ከደን እንደ ላዩባ፣ ሸዓብና ገጽ ከደን ከም ረክዝ ወዱ። አባይ ከልቅ፣ ምኖሱ አባይ ለመጽእ። አባይ ከልቅ፣ በስ፣ የስ፣ አባይ ከልቅ። ወእግላ ንዛም ለልትዓረዶ ለዐለው ሙዋጥኒን ህዬ ምስል እሎም ናይ ከደን አባይ ሰበት ለትጻብጦከ፣ ሸዓብ፣ ያኒ፣ ግሌሌሌ፣ ያኒ፣ ከብዱ ዐለ፣ ያኒ፣ ቤዚክሊ፣ እሎም ወያኔ ቶም፣ እሎም ሲአይኤ ዳፍዖም ቱ፣ ሌታት እንደ ቤሎም ምስሎም ሰበት ለትጻብጦከ፣ እሊ በርዱ፣ ያኒ፣ ኮንፊውዥን፣ ያኒ፣ ከልቅ ዐለ። ትግርኛ ምን ገብእ ወያናይ ቱ፣ ወእስሌማይ ምን ገብእ ጀሃድ ቱ፣ ጀሃድ ቱ ልብሉከ። ኤግዛክትሊ፣ ያ። እንዲኮን እሊ ሐተ ድግም ሜራስ እግል እስእለከ እሊ፣ እት መደት ንዳል ሕርየት ኦሮት አቦይ ባሻይ ለልትበሀል ድግለል ዐለ ቤሉ። ህቱ ኩል ዮም ሕልም ግርምት ልትሐልም ዐለ ወልትነበእ ዐለ። ለሕልም ናይ ህዬ አማን ትገብእ ዐለት። እት እለ አምዕል እላ ወሸሀር አፍዓበት እግል ትእተው እንቱም ልብሎም። እት እለ አምዕል ወሸሀር ከረን እግል ትእተው እንቱም እንደ ቤለ ኩሉ ልብሎ ለዐለ አማን ገብአ፣ ኩሉ ህቱ ለቤለያ ገብአት። ወአኺረን ኤረትርያ ሕርየተ ረክበት። ሐቆ ሕርየት ኤረትርያ እት ቤቱ እንደ ገይሰው፣ አቦይ ባሻይ እብ ዐማር ወጠን ለከስስ ሕልም ሚ ሐለምከ እንደ ቤለው ሰአለው። ወህቱ ህዬ ክእነ እንደ ቤለ በሊስ ሀበዮም ቤለው። ሐቆ ሕርየት ሰበት ኢአስከብኩምነ፣ እንዴ ኢንሰክብ ከፎ እግል ንሕለም ተሐዙነ ሀሌኩም ቤለዮም። እዘ ሚ ቱ መስለከ፣ እስሌማይ ልግበእ ክስቴናይ፣ ሰብ በር ወመዲነት፣ ንኢሽ ልግበእ ወዐቢ፣ ምን መናጥቅ ከበሰ ልግበእ ወመታሕት፣ ሸዐብነ ሐቆ ሕርየት እብ ካምሉ ሳክብ ኢኮን። እምበል እብ አጫብዕ ለልትዐለቦ ሑዳም ሰብ ጎማቱ ወሑዳም እት ባካቱ ለሸልሾ ለትባለቶም ሌጠ ለሸቁ አንፋር፣ ምነ አምዕል ኢሰያስ ሐክመ ያለ ወጠን ለሰክበ አዳም ይህላኒ። ክልና አብርያእ ሕነ። እንሰር በጋ፣ ሕነ ወሸዐብና ምስል ዝሉማም ወግዱዓም እንዴ ኢንበጥር ዐረው ብነ፣ ዐዛብ፣ ስጅን ወእክትጣፍ ጀማዒ እግል ኩሉ ሸዐብ ኤረትርያ ማለት ሼክ ኢተርፍ ወላ ጳጳስ ዐረው ቡ። ክልነ ሰጀና ሞትና ወለጃና በህለት ፈረትግ ገአነ። አዜ ወብዕድ ህዬ እሊ እሎም ክሊፕቶክራት ለትነፍዐው አግቡይ ዝልም ወጅሪም ህዬ እሊ ዒቃብ ጀማዒ ለቤልናሁ እምብሉ ቱ። አው እብ እንግሊዝ እሊ ኮሌክቲቭ ፓኒሽመንት ለልትበሀል ቱ። እሊ በህለት እሊ ለኦሮት ነፈር ለከልጠዩ ከለጥ አው ለነስአዩ ከጥወት ለዓውሉ ብዕዳም አንፋር ዳፍዕዎ በህለት ቱ። ዓይለቱ፣ አብሁ፣ እሙ ወውላዱ ከም ደፍዖ ልትወዴ። መሰለን፣ ዐሊ ዐብዱ እባ ለነሰአየ ከጥወት አው ከልጠዮ ከለጥ ወለቱ ሲሃም ለዓውሉ ትዳፍዑ ህሌት። እሊ ጴጥሮስ ሰለሙን እባ ነሰአየ ከጥወት እሲቱ አስቴር ዮሐንስ ዳፍዑ ህሌት። ክእነ ለመስል እከይ መካይድ ለከይዶ፣ ያኒ እሎም ከራ ማፍያ ለመስሎ፣ ድራግ ዲለርስ ወገሌታት ለመስሎ፣ ክሪሚናል ኢንተርፕራይዝ ለልቡሎም፣ ህቶም ቶም ለልነፍዖ ክእነ ለመስል መካይድ። ህቶም ለቤለውከ ሐቆ ኢወዴከ፣ እብ ዕያልከ ለትፋርሁከ። ክእነ ሐቆ ኢወዴከ፣ ወለትከ እግል ንቅተላቱ፣ እሲትከ እግል ንቅተላቱ ልብሉከ ዲኮን፣ ክእነ ለወዴ ሕኩመት ረአያም ይሕናኒ። ወበርዱ ርኢካ ምን ገብእ እት ባካት 2002 ቱ መስለኒ፣ እሊ ናይ ዶሉ ሙዲር ናይ አቅሊም ግብለት ለዐላ ሙስጠፋ ኑር ሕሴን፣ ህቱ ምና እብ እኪት ለልሰሙ ዎሮት ቱ ለዐለ። ለወክድ ለሃ ሰነት ሰብ ለበጽሐው ሸባብ እባ ነሰው ከጥወት ልጅእ በለቱ። እብ ግራሆም ዋልዴኖም ውላድኩም ሀርበው እንደ ቤለው እስክ 5000 እግል ድፍዖ እትቀሰቦ ዐሉ። እሊ ቦርድ ለትከተበ ቃኑን ህቱ ለአፍገረያ ቱ። ደለ ውላዱ ሀርባ 5000 እግል ልድፋዕ በህለት ቱ። ሰበት እሊ ውላድኩም አትሀረብኩም እንደ ትበህለው ዋልዴን 5000 እግል ድፍዖ ልትጀበሮ ዐለው። ወእግል ልድፍዖ ለኢቀድሮ ህዬ ልሰጀኖ ዐለው። ደአም ላኪን እሊማ ምን ገብእ ለቀለስ ለቤልኮ ጀብሀት ሸዕብየት ቀደም ሕርየት ለትነፍዖ እቡ ለዐለት ቱ፣ ያኒ እስትራቴጅየት ቱ። ቀደም ሕርየት ርኤካ ምን ገብእ እሊ ኤረትርያ ውላድኩም ምን ከሸት አትሀረብኩም እንደ ቤለው ንዋዮም ሳድሮ ምኑ ዐለው። እሊ ለአስእለከ ለህሌኮ እግል መሰልት ዲኮን፣ ኩሉ አቃሊም ኤረትርያ ሐቆ ፈተሽከሁ፣ ናይ ኖሱ ቃኑን እንደ አፍገራ፣ ሸዐብ እት ዐዛብ ለከሬ ኦሮት ምነ ለሕክም ሰረቂት እግል ትርከብ ላዝም ቱ። ሰበት እሊ፣ ኩሉ አቃሊም እንደ ትከምከማ መሻክሉ እብ ዋድሕ እግል ልሽራሕ ሰበት ኢቀድራቱ ዲኮን፣ ለሀይ ምን ለሀይ ለሐይስ መርሐለት ሰበት ህሌት እሉ ኢኮን። ሸዐብና መሻክሉ እብ ዋድሕ እግል ልሽራሕ ሰበት ኢቀድራቱ ዲኮን፣ ያኒ ኩሉ መሻክል ህለ ዲቡ። ክል ኦሮት አቅሊም ኖሱ ለለአምራ ጸልዓት ቡ። ኩል ሸዐብ ኖሱ ለለአምሮ ጸልዓት ሰበት ቡ። እትሊ ወቅት እሊ ናይካ ጸልዓት ተሐይስ ናይና ተአከ እግል ኒበል ዋጅብ ኢኮን ለልብል ረአይ ብዬ። ወወጠን እብ ካምላ ርኤካ ምን ገብእ ህዬ እትሊ 35 ሰነዋት ለሐልፋ ናይ እስትቅላል ስኒን ምን በሐር ወአርድ ለትከምከማ ርዝቅ እታይ አተ ጸንሐት እቤ። እሎም መድረሰት ልግባእማ ዕያደት አፍረሰው ዲኮን ኢሸቁኒ። ሰበት እሊ ርዝቅ ሸዐብ አያ አተ። ተንዚም ልግባእማ ሕክም ዲክተተር ርኤካ ምን ገብእ ሰርቆ ምን ገብእ እብ ጀፈርቱ ለሰርቆ። እሎም ላኪን ርዝቅ ወጠን እብ ካምላ ሰሩቃ ጸንሐው ወልሰዕ ሰሩቃ ህለው። ሐቴ እት ካናዳ ለትሳደፈተኒ ጋሪት እግል እስእለካ። እት 2014 ቱ፣ እሊ ለአጋካሃን ፋውንዴሽን ለልትበህል መሕበር እብ ክሱስ ያኒ ማዕድን ወሕቁቅ አልእንሳን እት ኦቶዋ እጅትማዕ ዋዲ ዐለ። ወእታ ኮንፈረንስ ርኤከ ለኦሮት ቶድ ሮሜን ለልትበህል ነፈር፣ ያኒ ቫይስ ፕሬዚደንት ቱ፣ Vice President of Corporate Social Responsibility ልብሉ፣ CSR፣ ናይ ዕደና ነፍሱን በህለቱ። እታ ኮንፈረንስ ሓድር ዐለ። እታ ኮንፈረንስ ሓድር ሰበት ዐለ፣ አናማ እግል እርከቡ በክት ራክብ ዐልኩ። ብዙሕ ሰዋላት ሰአሉ አና፣ ሐተ ላኪን ምስል እሊ ሕክም ሰረቂት ለእንብሎ ለህሌና ሰበት ገይስ እግል እሽርሐ እግልከ። ወክእነ ቤሎ፣ ክመ እንተ ተአምሩ፣ እት ኤረትርያ መስኡልየት ለነስእ ተሐታትነት ወግልጹነት ለብዲቡ ሕኩመት ልግባእማ ያኒ ሕርየት ለብዲቡ ሬጉላተሪ ተንዚም አለባኒ። ሰበት እሊ፣ ሸዐብ ኤረትርያ እትየት ወፍግሬት ናይ ቢሻ ለለአምሩ አለቡኒ። ሰበት እሊ፣ ኤረትርያ ምን ወርቅ ቢሻ እክል አይ እቴት ከም ረክበት እግል ተስእለኒ ትቀድር ወእታ ባንክ እንቱም ለትከርዎ እሎም እቤሎ። ወህቴ ክእነ ለልብል በሊስ ሀቤኒ። ለሰላዲ እብ ቢልዮናት ለትዐለብ ቱ ቤለ። ላኪን NDA፣ NDA በህለት Non Disclosure Agreement እግል ንወቅዕ ሰበት ጀበረውና፣ እታ ባንክ ከም ነአትዮ እግሎም እግል አስእለካ ኢቀድርኒ ቤሌኒ። እዜ እንተ ወመተንሴት ሬድዮ ሰእዮብ እግል ለአምሩ ለብዲቦም እሊ NDA ለልትበሀል ለለ ጋር ናይ ብሕታ አው ኮርፖሬሽን ምስጢር ቢዝነሶም እግል ዐቅቦ ለወድዎ ውዳይ ቱ። እንዲኮን ናይ አማን ሕኩመት ክምሰልሁ ኢወዴን። እሊ ምን ለረኤካ ምስለካ? እሎም ክሊፕቶክራት ለእንብሎም ለህሌና፣ እግል ደውለት ኤረትርያ ከም ናይ ብሕታ ሸሪካ እቶም ለርእዋ ጸንሑ። አልምህም ለነፈር መውዱዕ NDA ከም ሀረሰ አናማ ክእነ ቤሎ። NDA እሊ ናይ ብሕታ ምስጢር ቢዝነስ እግል ዕቀቦ ወድዉ ውዳይ ቱ። አነ ለልስአል እቡ ለህሌኮ ላኪን ናይ ሸዓብ ርዝቅ ቱ ቤሎ። ወቱ ሚ ቤለ፣ I know ቤለ። ላኪን ናይኩም በናተ ቤለ። ወለወጠን ናይ ብሕታ ከምተ አሸረ እዬ። ሰበት እሊ፣ እተያ ባንክ፣ እት ናይ መን ባንክ አካውንት እንከርዮ እግሎም እግል እስእለካ ኢቀድርኒ። ሐተ እግል እስእለካ ለቀድር ላኪን፣ እት ባንክ ኤረትርያ እንዴ ኢገብእ፣ እት ከደን ቱ ለእንከርዮ እግሎም ቤለ። እዘ እሊ ኩሉ አድ ሐምድ ለትሰረቀ፣ ያኒ አርዛቅ ደውለትነ ቱ። እት ከደን ናይ እሎም ናይ አርዛቅ ሑዳም ሰረቂት ናይ ብሕታ ባንክ አካውንት ከም ህለ ለሸክክ ኢኮን። እቶም ተጀረው ሸዐብ ኤረትርያ ላኪን ምን ባሕ ወተሐት ከረው። እትሊ ኩሎም ናይ አፍሪቃ ዲክቴተርስ ርኤካ ምን ገብእ ሑ ዓድል፣ ናም። እብ ጀፈር ቶም ለሰርቆ። መሰለን፣ ርኢስ ኬንያ ለዐለ እሊ ፕሬዚደንት አራፕ ሞይ ለልትበህል፣ እት 24 ስኒን ባካት 4 ቢልዮን ዶላር ሳርቅ ዐለ። ወእስክ ዮም ህዬ እብ መሳዓደት እሊ ኢንተርናሽናል ሰንተር ፎር ሪካቨሪ ለልትበህል፣ ICAR ለልትበህል፣ 2071 ሚልዮን ዶላር ሌጠ ራክባም ህለው ወልሰዕ ሐዙ ህለው። ወበርዱ ርኢስ ናይ ናይጄርያ ለዐለ እሊ ፕሬዚደንት ሳኒ አባቻ በርዱ ምን 3 ቢልዮን ዶላር ወለዐል ሰርቀ። ናይጄርይን ምና ለትሰረቀ ርዝቅ እስክ ዮም 705 ሌጠ ምን ብሪቲሽ አይላንድ ኦፍ ጀርሲ ለልትበህል አይላንድ ራክባም ህለው። እሎም ለቤልኮካ እብ ጀፈር እንዴ ተሐበአው ለሰርቀው ቱ እሊ። ናይና ላኪን እብ ጀፈር እንዴ ኢገብእ፣ ያኒ ወጠን እብ ካምላ፣ ያኒ ርዙቃ ሰሩቃ ህለው ልሰዕ፣ you know። አይወ፣ ህቶም ለቤለ ሊበል ወእንደ ቤለው ተጠመንጀ በሻዕቢ ትሰትርነ። ቀደምከ አና ወደ ለኮ እንተ ናስ ምን እንተ መጠን። ላኪን እንተ ፈጅር ንሕና ያኒ እሊ ርዝቅ ለሰረቅ ለህላ። ኸላስ፣ ያኒ ኸላስ አካነቱ ተስሎ ሲያስ ስኒን ዕምር ናይ ገሕፎት ግል እምበር ኢኮን እሊ ዕምር ለከ። ወለጀበ ሸዕቢት ህግደፍ ህዬ ዕምር ከማን ስኒን ወድኒን ግትንበር ኢኮን። ለማል ኢኮን፣ ማል ዐብረትላቱ እንከፎ ግንሕዘዩ እንቀድር ዶር ሐርቶም ጌሰው ምን ገብእ ያኒ ለአክረቱ ክምሰል ናይ ኪንያ ክምሰል ናይ ኒጀርያ እግል ልግባእ ቱ። አበ፣ ያኒ፣ እዘ መሰለን፣ ካን አራፕ ሞይ ምን ሱልጠት ከም ከረ፣ እዘ 30 ሰነ ገብአ መስለኒ፣ እስክ ዮም ሐዙ ህለው፣ ወልሰዕ፣ ያኒ፣ ብዙሕ ኢረክበውኒ። ሚ ቱ መስለከ፣ እግል ለትሰረቀ ሰላድግ እግል ትሕዜ፣ ሰላድግ እግል ትድፋዕ ብከ። እሎም ለቤልኮከ እሎም አሰት ሪካቨር ለልበሀሎ፣ ያኒ፣ ተንዚም፣ አይወ። እግሎም ትዳፍዕ በለት። ሚልዮናት እንደ ደፍዐከ፣ ቢልዮናት ተሐዘ በለት። ብርቱ ናይ ምስር ከማን ሐቆላ ሙዛሀራት ዲበ እዕላም ለህድግ እቡ ለዐለ። ገይሶ ጠብዓን ዲብ ስዌስራ ለዐለ ባርህ ቱ ለዐለ ዲብ ስዌስራ ክምሰል ህላ እሙር፣ ላኪን ለትረከበ ምኑ ብዙሕ ይዐለ እንመስለኒ ያኒ። ናዮም ከማን ያኒ ምን ናይና ናዮም ቀልል፣ ለአኑ እሲቶም ወወልዶም ወገሌ ያኒ ብሰቦም ቶም አስማይቶም ለከሩ ለግሩሽ። አይወ። እሎም ናይና ላኪን ኢነምሮም ያኒ ብዝሓም ቶም፣ እት ከደን ቶም ለህለው፣ ላኪን ብዙሕ ያኒ ሪሰርች ለትሐዝዮ እሊ ብዙሕ፣ ብዙሕ በሐስ ለትሐዝዮ፣ ብዙሕ በሐስ ለትሐዝዮ፣ የስ፣ በሐስ ለትሐዝዮ። ተማም። ወብዕድ ህዬ ሚ ቱ ምስለከ እሎም እግል ወጠን ወሸዐብ እንደ ከየኖት ዕሳበት ካርያምና ለህለው ሕክም ሰረቂት ለእንብሎም ለህሌና፣ ናዮም ኢሻረት ሀውየቶም ለገአት ብዕድ ጋሪት ህሌት። እተ ህሌ ሕክም እብ ትርጅማን ተ። አይወ። እሎም ክሊፕቶክራት ሸዐብ ለልሐክሙ እቡ ገበይ ሐቆ ረኤካ፣ ሕክም እብ ትርጅማን ተ። እሊ በህለት ሚ ቱ ምስለካ? ኦሮት ትግራይት ለኢለአምር ነፈር እግል ሸዐብ ትግሬ እግል ልሕከም ነድኦ ዲብከ። ኦሮት ዐፋር ለኢለአምር ነፈር እግል ሸዐብ ዐፋር እግል ልሕከም ነድኡ ዲብከ። መሰለን፣ እሊ አዛዚ ግንባር ቡሬ ለዐለ እሊ ብርጋደር ጀነራል ሀይለ ሳሙኤል ለልትበህል፣ አይወ። ዶሉ ሙዲር አቅሊም ግብለት በሐር ቀይሕ ዐለ። ህቱ ለሉቃት ወዓዳት ሸዐብ ዐፋር ኢለአምር ወገሌ። ሐቆ ህይ እሊ ግብለት በሐር ቀያሕ እብ ግርማይ ተክለአብ ለልትበህል ነፈር እቡ ትትሐከም ዐለ። ቦርዱ እሊማ ሐበት ኢለአምርኒ። ብርጋደር ጀነራል ተክለ ልብሱ ለልትበህል ህይ ለአቅሊም ሰምሃር ለአቅሊም ግብለት በሐር ቀያሕ ሐክም ዐለ። ኩሎም ረኤካ ምን ገብእ፣ ልቆት ናይለ ለሐክሙ ለዐለው ሸዐብ ኢለአምሮኒ። አመሮትማ ኢለአትሐዝዮምኒ። እሊ ህዬ ሸዐብ እግል እዝለም ዲኮን እግል ሕከም ሰበት ኢመጽኦ ቱ። እሊ ሚ ቱ መስለከ? እግል ኦሮት ሸዐብ እብ አማን እግል ትሕከሞ ገአከ ምን ገብእ፣ አወለን ሉቃቱ እግል ተአምሩ ብክ፣ ህግያሁ። እብ ህግያሁ ሐቆ ወኢትፋሀምካ ምስሉ፣ ኮፎ እንደ ወዴካቱ፣ ሐዞቱ፣ ንያቱ፣ መታክሉ፣ ፍክረቱ ለተአምሩ። ኮፎ ረሳይልካ ተበጽሕ። How do you communicate basically? Through translator. ኦሮት ነፈር ሓክም አቅሊም እግል ልግባእ፣ ሉቀት ናይላ ሸዐብ እግል ለአምሩ ልብል ረአይ ብዬ። ከምሰልሁ ሐቆ ኢገብአ ላኪን፣ አቅሊም እብ ውላዳ እግል ትትሐከም በ። እብ ትርጅማን ለትትሐከም ጋእካ ምን ገብእ ላኪን፣ ምን እስትዕማር ናይ ከደን ብዙሕ ኢልትፈንቴኒ። ሉቃት ናይላ ተሐክሙ ለህሌካ ሸዐብ ሐቆ ወኢአመርካ፣ ምን አጅነቢ ለሙስተዕምሪን ጣልያን ልግቦ እንግሊዚ፣ መንግስቱ ሀይለስላሴ ከፎ ትትፈንተ እንተ ምኑ። እስትዕማር ጣልያን ልግባእማ እስትዕማር ኢትዮጵያ፣ አመሮት ሉቃት ሸዐብ ኢረከዞ እሉኒ። ለአኑ ለሀደፍ ሸዐብ እግል ትዝለም ወእግል እስተዕምር ዲኮን እግል ትሕከም ሰበት ይዐለ። እግሎም ለለትሐዝዮም ከፎ እሊ ሸዐብ እሊ እግልካ ሸቄ ከፎ ተስተዕምሩ ዲኮን፣ ከፎ ያኒ ትሰዓዱ ኢኮን። ክእነ ሐቆ ገአት መታክል ሸዐብ እግል ተአምሩ ማ ኢለትሐዝየካኒ። ሰበት እሊ ሕክም እብ ተርጀማን ዓዳት ናይላ ምጅተማዕ ኢለአምር፣ ሉቃት ናይላ ምጅተማዕ ኢለአምር፣ ሐዞት ወመታክል ናይላ ምጅተማዕ ኢለአምር፣ መሳሌሕ ናይላ ሸዐብ ኢለአምር። መሰለን ምን ጀንገሬን አው ምን ሮራ ለትመጽእ እሲት ዐባይ እምበል ትርጅማን ምስል ሙዲር መዲነት አው ሙዲር አቅሊም እግል ትትፋሀም መሻክል፣ ያኒ ክፉ፣ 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 ያኒ፣ ተርጀመት። አበ፣ እሊ ሰበቱ፣ ያኒ ምን እስትዕማር ኢትዮጵያ ለፈንቴከ ብዙሕ አለቡኒ። እለ በህለት ፍንጌ ሓክም ወሕኩም ለጸንሐ ዕላቀት አለቡኒ። ዕላቀት ጸንሐ ምን ገብእ ህዬ ዕላቀት እስትዕማር ቱ። ፍንጌ ዛልም ወዝሉም፣ ፍንጌ መንባ ወዓብድ፣ ፍንጌ ሰረቂት ወአብርያእ ለጸንሐ ዕላቀት ቱ። እሊ ሕኩመት እሊ ናይ ሸዐብ ኤረትርያ ኢኮኒ፣ ወእግል ሸዐብ ኢሸቄ ወእግል ሸዐብ ኢወክል። እሊ እብ ሕኩመት ደረጀት ቱ። እዜ ዲባ ሳልሰይት ኑቅጠት እግል ኒግስ። ለሳልሰይት ኑቅጠት እግል ኒግስ ጋር ምን ገብእ እሊ ርኢስ እሊ ናይሎ ክሌቶክራት ልንብሎም ለህሌና። አባይ ከደን ቱ ማ፣ አባይ ከብድ ዐድ ቱ ማ እግልና ለመስል ህግያና ለልትሃጌ እት ቀበትና እንደ አታ፣ ያኒ እግልና እግል ልፈርትክ ለመጽአ አባይ ከደን ቱ። እትላ ለሐልፈያ 35 ስኒን ለወደያ እከይ አፍዓል ርኤካ ምን ገብእ፣ ከርህየት፣ ደማር ወጀራይም ወእብ ዐድ እግል ሸዐብ ለቤለያ ሀገጊት ርኤካ ምን ገብእ፣ እሊ ነፈር ርኢስ ናይላ ክሌቶክራ ሌጠ እንዴ ኢገብእ፣ ዐሚል ናይ ኢትዮጵያ ቱ ለልብል ወግም ሌጠ እንዴ ኢገብእ፣ ሕና እግል ንርአዮ ወእግል ንስምዖ ሰበት አቤናቱ ዲኮን፣ ብዙሓም እሻራት አማን ህለው። እሊ ታሪክ እግል ንርአ ለጀብረናቱ። እተ ክፍለት ተስዒናት ርኤካ ምን ገብእ፣ ኮሎኔል አማኑኤል ለትበሀላ ናይ ሀይለ ስላሴ ሓክም አምኒ ለዐለ ነፈር፣ እተ ጀሪደት እሊ አዲስ ዘመን ትመስለኒ መቃበለት ዋዲ ዐለ። ርኢስ አው ዕንዋን ናይላ መቃበለት፣ ርእስ አው ዕንዋን ናይላ መቃበለት ምን ልብል፣ ኢሳያስ የኛ ነው ቱ ለልብል፣ ኢሳያስ ናይና ቱ ለልብል ቱ ለዐለ። ናይላ መቃበለት ሳመሪ፣ እግል ኢሳያስ ዲብ ሜዳን ኤረትርያ ለነዳናሁ ሕናቱ ለልብል ቱ። አና ልብል ህቱ፣ አና ቱ እግል ኢሳያስ እብ ገበይ ሱዳን እንደ ወዴኮ ዲብ ኤረትርያ እግል እተ ለወዴኮ ልብል። ዲብ ኤረትርያ ለነዳናሁ ሀደፍ እግል ሰውረት ኤረትርያ እግል ፈርትክ ዲኮን፣ ኤረትርያ እስትቅላል እንደ ረክበት ህቱ ርኢስ ናይላ ወጠን እግል ልግባእ ይዐለን ልብል ህቱ። እሊ ኦሮ ደሊል ቱ። ካልአይ ደሊል አው አኪደት ሳብተት ህዬ ናይ መስፍን ሐጎስ ክታብ ተ። ናይ መስፍን ሐጎስ ክታብ ቃሩእ ጋእከ ምን ገብእ፣ ምን ገጽ 295 እስክ ገጽ 294 እስክ 95 ለህላ ሸርሕ ክእነ ልብል። ሰለስ ወርሕ ቀደም ተእኪድ ሕርየት ኤረትርያ ልብል ህቱ፣ ኢሳያስ አፈወርቂ እግል ሜርሐት ጀብሀት ሸዕብየት እት አፍዓበት እጅትማዕ ዋዲ ዐለ። እተ እጅትማዕ ስብሐት ኤፍሬም፣ እሊ ለዑቅባ አብርሃ፣ ብርሃነ ገብረእዝጋብሄር፣ ጴጥሮስ ሰለሙን፣ ሳልሕ መኪ፣ ተክላይ ሀብተስላሴ ወሀይለ ሳሙኤል ሓድራም ዐለው ልብል ህቱ። እተ እጅትማዕ ኢሳያስ ክእነ ቤለዮም፣ ሕና ወወያኔ እብ ሕበር ሕኩመት ፈደራልየት እግል ነአስስ እሙማም ህሌና ቤለዮም። እሊ በህለት ኤረትርያ ሐንቴ ኢትዮጵያ ፈደራልየት እግል ልቅረና በህለቱ። እሊ ህግያ ከም ሰማዕኮ ልብል መስፍን ሐጎስ፣ ምና መሻረኪን ኦሮት ነፈርማ ምን ገብእ ለነቅማ ነፈር ሰበት ይዓላ፣ አው ኩሎም ምስሉ እትፉቃም ዐለው፣ አው አና ለህቱ ቤለያ ተፍኪር ሰኒ ፈህማ የለኩ ቤለ። ሰበት እሊ እስከ ድገመለይ ቤለ። ወህቱ ነፍሰ ለፍክር ደግመ እግሉ። ምስል ኢትዮጵያ እግል ንሕበር ሕና ወወያኔ ብሕበር ሕኩመት ፈደራልየት እግል ነአስስ እሙማም ህሌና ቤለ። ሐቆሃ መስፍን ክነ ቤለዩ። እግል 30 ስኒን ለትናደልና፣ ለሞትና ወለመስከና ምስል ኢትዮጵያ እግል ንሕበር ቱ ለዐላ ለሀደፍ። ንዳል ሸዐብና ዋድሕ ወእሙር ቱ ቤለዩ። ህቱ ህዬ እግል እስትቅላል ኤረትርያ ዲኮን ምስል ኢትዮጵያ ካልኣይ ደወል ፈደራልየት እግል ነአስስ ይዐላኒ ቤለ። እሊ ኩሉ ረአሱ ለኢትሐሰብ ከያነት ቱ እንደ ቤልኮ ሰበት ቀጸብኮ ቤለ፣ ኢሳያስ ገዲፍናያ ኣለና እንደ ቤላ ፈግረ ቤለ። እዜ ህቱ ላኪን እትሊ ለእስትራተጅየት ቀየራ ዲኮን ለመሽሩዕ ኢሐድገዩኒ አበደን። መሽሩዕ ህቱ ላኪን እስትራተጅየት ቀየረ። እስትራተጅየት ቀየረ። ወለእስትራተጅየት ደአም ላኪን መ ዐለት። ኦኬ፣ እስትራተጅየት ለህቱ ለተአላለያ ለጸንሐ ናይ ጃንሆይ ሀደፍ ተ። ወህታ ሚ ታ ወከፎ ትሸቀ ቤልካ ምን ገብእ፣ እታ አስላፋት ኸምሲናት ለመደት እመም አልመተሐደ ኤረትርያ ሐንቲ ኢትዮጵያ ፈደራልየት እግል እቅረና ለአመመ እቱ ወቅት፣ ለእትፋቅ ለድውል አያም ለሃ ኤረትርያ እግል 10 ሰነዋት ሌጣ ሐንቲ ኢትዮጵያ እግል ትጽነሕ ቱ፣ ሐቆሁ ሸዐብ ኤረትርያ እስትፍታእ እንደ ወዳ ምስተቅበሉ እግል ቀርር ቱ ለዐለ ለእትፋቅ። አይወ። እስትቅላል ቱ ሸዐብ ለሐዜ ወላ ሐንቲ እስትዕማር ኢትዮጵያ እግል ልጽነሕ ለትብል ሸዐብ ኖሱ እግል እክተይር በህለቱ። እምበል ሕውዳት መናጥቅ ከበሳ ሬካ ወህቶምማ እብ ቤት ክስታን እንደ ወደው ሰበት ጀብርዎም ወአትፋርዎም ዲኮን፣ መብዝሕ ሸዐብና እስትቅላል ልብል ዐለ። እስትቅላል ልብል ሰበት ዐላ፣ ጃንሆይ እስትራተጅየት እግል ቀይር ትቀሰበ። ሳእዮት፣ ሐዞት፣ ንያት፣ አሕላም ወተቅይም ሸዐብና ሰበት ርእዩ ዐላ፣ እብ እስትፍታእ ከም ኢሰልጥ ሰበት ወድሐት እሉ፣ ጃንሆይ እስትራተጅየት ቀየረ። ኤረትርያ እምበል ዐባይ ኢትዮጵያ እብ ኖሳ ወጠን እንደ ገብአት እግል ትንበር ለትቀድር እቅትሳድ ልግባእ ማ ሒለት አዳም ሰበት አለባ፣ ሐንቲ ኢትዮጵያ እግል ትእተ ወጅብ ለልብል ኒዳእ አው እቅትራሕ፣ ያኒ ፕሮፖዛል፣ ዲብ እመም አልመተሐደ ነድእ ዐለ። እለ ዐድ እለ ምን ሰብ ምህሮ ወመቅደረት ባሕ ለገብአት፣ እቅትሳድ ልግባእ አክያር ለአለባ ለልብል እቅትራሕ እት ፍዕል እግል ርእዮ ሰበት ዐለ እሉ፣ ኩሎም ለዕሉማም ኤረትርዪን ዲብ ኢትዮጵያ እንደ ነደኦም ወባካት 3500 ለገብኦ ኢትዮጵይን ህዬ እብ ክሱስ ህዬ ምን ቆምየት አምሓራቶም ዲብ ኤረትርያ አምጸአዮም። ሰብ ምህሮ ወመቅደረት ኤረትርያ እብ ኢትዮጵይን በደለዮም በህለት። ወካልአይት ለነስአያ ምስዳር ህዬ፣ ኩሎም ምን ከደን ዲብ ኤረትርያ ለመጽኦ ለዐለው ትጃር፣ እት ኤረትርያ ኢንቨስት እግል ኢደው፣ ያኒ፣ ከርዐዮም። መሰለን፣ እሊ ከራ ፊያት፣ እሊ ናይ ጣልያን መስነዕ ዐረባት፣ መስነዓቶም እት ኤረትርያ እግል ልትኮላ እሙማም ዐለው። ጃንሆይ ላኪን፣ ኢትዮጵያ ኢንቨስት እግል ቲደው ምን ተሐዙ፣ ዲብ ምግብ ኢትዮጵያ ጊሶ ቤለ። እሊ ምስዳር እሊ፣ እግላ ምን ከደን ለመጽኦ ቱጃርማ ምን ገብእ፣ እግላ እት ዳክል ወጠን ለዐለያ ጣልያን ለሐድጌን መሳንዕ በርዱ፣ ዲብ ምግብ ኢትዮጵያ ነደን ዐለ። አይወ ዶክቶር፣ አዜ ምን ትብል? ኦኬ። ያኒ እግል ንትረሰዐ ሓለት ህሌት። ኦኬ። እስያስ ኢትዮጵያ ናይና ቱ ቤለው፣ ወሕነ አፍገርናሁ ወሰውረት ኤረትርያ እግል ለአክርብ ወክእነ ልብል። ላኪን ፊ ነፍስ አልወቅት ክምእነ እንዴ ትልኤ፣ ክምእነ እንዴ ትሰመዕ፣ ክምእነ እንዴ ትቀሪ፣ ዲብ ሰውረት ዲብ ሜዳን ሙቃትሊን ብዙሓም ዐለው፣ እግል እስያስ ክም ነፈር ሰውሪ። ወስክ አዜ ከማን ዲብ እሊ ሚድያ ናዮም ርኤከ ምን ገብእ ናይ ህግደፍ፣ እስያስ ሰውሪ ቱ ልርእዉ ወዐባይሆም ልግበእ ነኣይሾም ዲብ አኺረን አዜ እሞ ያ ሞተት፣ ለዐለቁ ዐለው ለመዓርዲን ጠብዓን ለመልህያምና፣ እስረት ናይ መሓርቢን ቤለዋ፣ ያኒ እስረት ናይ እስያስ፣ እስረት ናይ መሓርቢን ወመሓርብ። ክእኒ እንዴ ህለ እግሎም ያኒ ከፎ መዝኖም ዲብ ሜዛን እስክ ክረዮም እግልዬ ምን ሜዳን እንዴ አስተብደው እግልሚ ፋግራም ዐለው ለአምሮ ይዐለውኒ። ወላ እስክ አዜ እስያስ ያኒ ዕምሮም ኩሉ ከላስ ከለሰ እስያስ እንዴ ልብሎ ያኒ ማቲ ሐርቦ ለዐለው ቶም ያኒ ቀላይል ኢኮን ያኒ አዳም አትሓረበው ወኖሶም ሓረበው። ያኒ ሚ ትብሎም እስኪ ዶክቶር ዲብላ? ወል ዲባ እግል ንምጻእ ቱ፣ እሊ ኤረትሪ መን ቱ ለትብል ሱኣል ቱ፣ ግን ንብለስ ልብል። ለአኑ ኤረትሪ ለልትበህል እሙ ወአቡሁ ኤረትሪን ሰበት ቶም ሌጣ እንዴ ኢገብእ፣ ያኒ ናዩ ውፋእ፣ ያኒ allegiance ወloyalty ምስልናቱ ማ ምስል ጎርና ለልብል ያኒ ኑቅጠት እግል ንህደግ እቡ ብነ። ቀደም ዲባ፣ ያኒ፣ እለ ንቁጠት እለ እንገይስ፣ ላኪን፣ ሐተ እግል ልሽርሕ ለሐዜኮ ሚ ትመስለካ? እሊ ዛኪ ወፈዳብ ሸዐብ፣ ወእሊ ብዙሕ ዮም አለቡ አክያር ለህለ ዲባ ወጠን። ሐንተ አርድ ልግባእ ማ ምን አርድ ወለዐል በህለቼ ቱ። ምን አክያራ ወምን ሒለት አዳማ ከም ኢትነፈዕ እንደ ወዳ፣ እቅትሳድ አድዓፋ፣ ሒለት አዳማ እንደ አግደዓ፣ እለ ዐድ እላ ድበንተ። እምበሌና እግል ትንበር ኢትቀድርን ልብል ዐላ ናይ ጃንሆይ ትሊ። እዚ ምስል ናይ እሊ ነፈር እግል ለአጻብጡ ሰበት ሐዜኮ ቱ። እዜ ሸዐብ እግል እንተብህ እለን ወልብ እግል እክረ እለን ለብዲቡ ሓጃት ምን ለሀሌ። ኢሰያስ እት መደት 35 ሰነዋት እስትቅላል ርኤካ፣ ኩላ ለቤለያ ወላ ለወደያ ርኤና ምን ገብእ፣ ሀይለ ስላሴ ወመንግስቱ እግል ኢደው ለኢቀድረው፣ ህቶም ለኢተዐወቶ ዲቡ መሽሩዕ ቱ። እብ ደርጊ ወሀይለ ስላሴ ለኢፈኖ ሸዐብ፣ እሊ እሸክ መርግ ፌነዩ። ኤረትርያ ምድራ ዲኮን ሸዐባ ኢለትሐዜና ለልብል ሸዓር እንደ ረፍዐት፣ ሸዐብ ተፈነ ለዐለት ኢትዮጵያ፣ ኢትዮጵያማ ምን ገብእ እስክ እሊ ኢደመረቱኒ። እት ታሪክ ኤረትርያ እክል ኢሰያስ ወሰረቂቱ እግል ኤረትርያ ለደመራ፣ ለሀመሻ፣ ለዐዘባ፣ ለቀባ ረአያም ወሳምዓም ይሕናኒ። እሊ አርወ ከብድ ላኪን፣ አርወ ከብድ ዐድ ላኪን፣ ሰኒ ተዓወታ ዲብነ። ሰበት እሊ፣ ስያደት ኤረትርያ፣ እቅትሳድ ኤረትርያ ወሸዓብ ኤረትርያ ለሀመሸ እቡ ሰበብ፣ እብ ሱድፋ እንዴ ኢገብእ፣ እብ ሀደፍ ቱ ለዐለ ለልብል ተቂም ብዬ። መሰለን፣ ሐቆ ሕርየት ዲብ ኤረትርያ ለኢንቨስት እግል ኢዶ፣ ያኒ አፕሊኬሽን ለቀደሞ ኩሎም ከርዐዮም፣ ከማ ናይ ሀይለ ስላሴ። እት ከብድ ዐድ ለዐለው መዋጢኒን ልቦማ አጅነቢ ኩሎም ቱጃር ህዬ ምን ዐድ ከም አፍገረዮም በርዱ። እላ በርዱ ናይ ሀይለ ስላሴ ተ። ዕሉማም ወቱጃር ኩሎም ምን ካርጅ ዐዶም እግል ልብኖ ለመጽአው ሳየት ከም በትኮ ሰበት ወደዮም፣ ምን ዐዶም ከም ለጆ ወደዮም። እዘ እት ዩጋንዳ፣ ሩዋንዳ፣ ጅኑብ ሱዳን፣ አንጎላ ወብዕድ ሸቁ ህለው። ኩሎም ሰብ ማል ወመቅደረት ሐቆ አፍገረዮም ወኩሉ መሳንዕ ሐቆ ሀመሸዩ ክእኒ ቤላ። እትሊ ዐድ ሰንዓት ህሌት እግል ኒበል ኢንቀድርኒ። እት መደት ከምሲናት ወስቲናት ማለት እያም ሀይለ ስላሴ በለት እሊ። እትሊ ዐድ ብዙሕ መሳንዕ ዐለ። እዘ አያ ሀለ? እዘ መሳንዕ ህላ ወላ ግንዕ ዕፍሪት ቤላ። ለላከት ሚ ቱ ምስለካ? እምበል ኢትዮጵያ እግል ትንበሮ ሰበት ኢትቀድሮ ቱ ለከርባቱ ልብል ሀለ። ሐንቴ ኢትዮጵያ ምን ተህሉ እሊ ኩሉ ፈረትክ ወይ ኢጋል ቱ ለልብል ሀለ። እብ ካልእ እንክር ህዬ፣ እት መዳይን ለነብር ሸዐብ ለልበላዕ ወልሰተ ሰበት ሐግላ፣ ሸዐብ አስመረ ለልሰተ ማይ ሐግላ ከም ቤለውም ቤለ መስለክ። አዳም ቱ ዲብ ማይ ለገይስ ዲኮን ማይ ዲብ አዳም ኢመጽእ ቤለ። ጊሶ ፍገሮ ቱ ለልብል ማይ ለህሌት እቱ አካን ጊሶ ቤለ። ሕኩመት ማይ እግል ወዝዕ ሐቆ ኢቀድራ፣ ሕኩመት ለትበህሉ ሚ ተ? አያ ህሌት? ወለላከት ሚ ቱ ምስለካ? ደውለትኩም እምበል ኢትዮጵያ ማይመ ምን ገብእ እግል ትወዝዕ ኢትቀድር። አብያት ሰከን ህዬ ሸዐብ ቤት እግል ኢብነ ትርድት መነዕ ከራ ዲቡ። ዎሮት ነፈር እንደ ተሃደ ሐቆ ወልዳ፣ ላኪን ቤት እግል እርከብ ሐቆ ኢቀድረ፣ ሚ ወደ ምስለከ? ምስል ዓይለቱ ለጅእ፣ ጊሶ ልጅኦ ቱ ለልብል ሀለ። ሸዐብ ቤት እግል የስነ፣ ቤቱመ እግል የስነ፣ ቦየትመ እግል ኢልኬ፣ እሉ በርዱ መንዐዩ። ቤት ሐቆ የስኔካ ሚ ትገብእ? ትፈርስ። ሐቆ ፈርሰት ህዬ እንታ ቤት አለቡ እንደገካ፣ አው እት ከደን ብራቅ ተርፍ፣ አው ከም አዳምካ ትለጅእ። ሰበት እሊ ለሀደፍ እሙር ቱ፣ ሸዐብ ዐዱ እንደ ሐድጋ እግል ልፍገር፣ ወዐድ ባሕ እግል ትትረፍ። ወብዕድ ህዬ፣ ሕነ አሀምየት ለኢለሀብነሁ እከይ አፍዓል ህለ። ህቱ ህዬ ኩሉ ለዐመልየት ከሸት ሬካ ምን ገብእ፣ ለእቅትጣፍ፣ ሰጀኖት ለመስሎ እከይ መዋዲት አንተባህከ እሉ ምን ገብእ፣ እት ወቅት ሐርስ ወአከሌሎት እክል፣ እት ወቅት ህዳይ ወሕጻይ፣ እት አምዕል ዒድ ለመስሎ ቱ ለወድዮ። አጌን፣ እሊመ እብ ሱድፋ እንዴ ኢገብእ፣ እብ ሀደፍ ቱ። ወለሀደፍ ህዬ፣ ከመ ቀለስ ቤልኮካ፣ ደማር መናበረት፣ ደማር እቅትሳድ፣ ደማር ምስተቅበል ሸባብ፣ መትፈንጠር ዓይለት፣ መትፈንጠር እጅትማዕየት፣ አከዶት ሰፍራ ወዕርቅና፣ መትፈናታይ ብእስ ምን እሲቱ፣ መትፈናታይ ሰብ ሻም፣ ተረዶት ስርቤብ ወሰፈላል ቱ። ኩሉ እት ረአስ ሸዐብ ለጀረ ጅርበት ወዐዛብ ለሀደፍ ሚ ቱ ዐለ? ሚ ቱ ለዐለ? ዐድና እግል ንሕደግ እግሉ። ሒለትና ወትጃርና አዳምና ከምቱ ሰበት ለአምር፣ ወጠን ማል ወርዝቅ አዳም አለቡ ባዲ ከምቱ ሰበት ለአምር፣ ሒለት አዳም ለትገደዐ ወጠን፣ ሸባብ አለባ ደውለት ኖሰ እግል ትዳፋዕ ለኢትቀድር ድኢፈት ወጠን ከምታ ሰበት ለአምር፣ ዐድ እግል ንሕደግ እንደ አሽክተና ጸንሐቱ። እሊ አሽከቶቱ፣ he is pushing citizens out። ትዘከር ጋካ ምን ገብእ፣ ሐተ ወክድ እብ ዋድሕ ክኒ በህል ዐለ። ዝተፈተነ እንደ ዝተፈተነ ተስፋ ምቁራጽ ስለ ዘየለ እዩ ኣብዚ ሃገር እምበር፣ ኣብዚ ሃገር ዘሎ ፈጺሙ ተስፋ ዝህብ ኣይኮነን። ወለሀደፍ ዋድሕ ቱ፣ ሸዐብ ሰእየት እንደ በትከ ዐዱ እግል ልሕደግ። ሰበት እሊ፣ ሰብ መዳይን ወብሩር፣ ሰብ አውለት ወቀላቅል፣ ራክብ ወሓግል፣ ሸባብ ወሻይብ፣ ሰነት ሰብ ለኢበጽሐው እግሩዝ፣ እብ ዕምር ለትቀደመው፣ ያኒ፣ ድገልል፣ አንስ ወተብዓት፣ ምስኩናም ሐርብመ እንደ ኢተርፎ፣ ኩሉ ሸዐብ ሰእየት ሰበት በትካ፣ እስክ ልጁእ እተንከር ሰበት ህለ፣ ለዐድ ድበን፣ ያኒ፣ ትገብእ ህሌት። ለሀደፍ ዜማም ገብእ፣ ሒለት አዳመ ወእቅትሳደ ኤረትርያ ብራቀባሕ እግል ትትረፍ ቱ። ድበን ቤለት፣ ድበን። ሰእየት፣ ያኒ እሊ ሲሐት ሬካ ምን ገብእ ህዬ፣ ባጽዕ ሉል በሐር ዐለት ዮም አያ ህሌት ቤሌን። ዐሰብ ሉል በሐር ዐለት ዮም አያ ህሌት ለልብል ሀገጊት ሬካ ምን ገብእ፣ እብ ክሱስ ዐሳ ኦ እብ ክሱስ ማይ በሐር ኢኮን ለልትሃገል ህለ። ለአኑ ባጽዕ ወዐሰብ ሉል ለልትበህሉ ለዐላ ማይ ወዐሳ እንዴ ኢገብእ ለሸዐብ ቱ። ምን ብዕዳም መዳይን ኤረትርያ ለፈንትዮ ሚ ቱ ምን ትብል፣ ምን ከደን ለመጽኦ ስያሒን ወምን ዳክል ወጠን እግል ዝያረት ለመጽኦ ብዝሓም ሸዐብ ሰበት ዐለው፣ 24 ሰዓታት ቱ ሸቀል ዐለ። እዘ ላኪን ለፈግር ዲኮን ለአቴ ሰበት አለብን ድበን ጋብአም ህለ። እዘ ህቱ ባጽዕ ሉለት በሐር ዐለት፣ ዮም አያ ህሌት። ዐሰብ ሉለት በሐር ዐለት፣ ዮም አያ ህሌት ዶል ልብል፣ እለን መዳይን እምበል ኢትዮጵያ ድበን ተን ልብለና ህለ። ለሸዐብ ምን ዐድ እግል ልፍገር ወለፈግረ ህዬ፣ ከም ኢቀብል እንደ ወደው፣ ለዐድ ሰበት፣ ያኒ፣ ሰብ አለባ ድበን እግል ትግባእ እግሉ ዋድያቱ። በዲርመ ምን ገብእ እት ስላፋት ተስዒናት እት መደት እስትቅላል ኤረትርያ፣ መብዝሑ እት ከደን ለዐለ ሸዐብ ናይ ቅብሎት መራድማ ምን ለዐለ እሎም፣ ኢሳያስ ላኪን ዲብ ዐዶም እግል አቅብሎ ሐዞት ይዐለት እሉ። መሽሩዕ አቅበሎት ሸዐብ፣ ከም ሐሰብናሃ ይትዓወትና ንቤለ። ፈሽላ ቤለው። ኩሉ ለወዴናሁ ፈሽላ ቤለ። መርሐለት ብንየት ተሕትየት፣ እለ ተሕተ ቅርጽ ለንብሎ ፈሽላ። መዋሰላት ወእትሳላት ፈሽላ ቤለ። ዓፍየት ፈሽላ። ተዕሊም ፈሽላ ቤለ። ውዛረት ዐድል ፈሽላት ቤለ። ዲፕሎማስየት ፈሽለት። አብያት ሰከን ፈሽላ ቤለ። እቅትሳድ ፈሽላ። ዲብ እሊ ዐድ እሊ እቅትሳድ ህላ እንዴ ቤላ ልትሃገ እቡ ህላ ምን ገብእ፣ እሊ ምን ኢደ ዲብ አፍ ለትነብር እቡ እቅትሳድ ቱ ሌጣ ቱ ቤላ። ህቱ ናይ ዕንጋሎት ቁጠባ ልብሉ። እጅትማዕየት ፈሽላ ቤላ። ከህረባ ፈሽላ ቤላ። ርዝቅ በሐር ፈሽላ። ርዝቅ ዕደና ፈሽላ። ቤዚክሊ ኩሉ ፈሽላ። ሰብ መቅደረት ምን ዐድ ሰበት አፍገረዮም፣ በደል ኤረትርዪን እግል ልግብኦ እንዴ ቤላ፣ እሊ UNDP ለደፍዐዮም ሰብ ምህነት ምን ህንዲ መደረሲን አምጸክ ዐለ። ከማ ናይ ጀርሆይ በለታ። ኤረትርዪን እንዴ አፍገረ፣ ኢትዮጵይን ሰብ ምህነት ለአምጻ፣ እሊ ነፈርመ ምን ህንዲ በዲል አምጻ። So፣ እት ኤረትርያ ባሕ ለይተርፈት፣ ለይፈሽለት ጋሪት ሚ ህሌት? ኤረትርያ እብ ዲፕሎማስያትመ ምን ገብእ ሬከ እተ ልትዓፈ ደረጀት ከም ወርድ ዋድያት። ህቱ ርኢስ በለድ እንዴ እንቱ፣ በደልመ ምን ምስል ሜርሐት እዲንያ እንዴ ትራከበ፣ እብ ስያደት ሸዓብ ወወጠን ለሀድግ፣ ምን እዲንያ እንዴ ትነጸለ ዲባ ዐዲ ሐሎ ልትበህል ከዛን እንዴ ተሐብአ፣ ዔቅባይ ከዛን እንዴ ገብአ ቱ ለጸንሐ basically። አዜ ርኢስ ወጠን ግናዘትመ ምን ገብእ ሬካ፣ እክል እሊ ወጠን እብ ካምላ ወእብ ኩሉ እትጃህ ባሕ እግል ትትረፍ ወኢቀድረ። እንሰር በጋ ልብ ክረ። ለህቱ ሰነት መጸት እት ቴሌቪዝዮን እንደ መጽአ ለሸርሖም ኩሎም ፈሽለት ናይ ኤረትርያ ወሸዓብ ኤረትርያማ ምን ገብኦ ናዩ ዐውቴ ቶም ለዐለው። ህቱ ለእንተሸረዩ ዲብና እንትሻር አባይ ቶም። ከምሰሌሁ ሰበት ገብአቱ፣ ኩል ዮም ናይና ሞት ወደማር እንደ ልሰሓቁ ቱ ለሸርሖም። ትዘከር ጋካ ምን ገብእ፣ ሐተ ወክድ ኦሮት ምና ሰሐፊ ናዩ፣ እብ ክሱስ እብ በሐር ሜዲትራንያን ለሞቶ ለዐለ መዋጢንን ደወል ሰአለው። እንደ ልሰሓቅ፣ እንታይ ክገብሩ ከይዶም ቤለ። እብ ሞት አዳም ለልሰሓቅ መናፍቅ ቱ። እብ ሞት ሸዓቡ ለልሰሓቅ ላኪን፣ እት ረአስ ለሸዓብ ከርህየት ለብዲቡ እኩይ ናይ ከደን አባይ ወመናፍቅ ቱ። ተማም። መሰለን እሊ እብ ትግራይ ክብት ቅድረት ለእምብሉ CV። አይወ። እንታ ክብት ቅድረትካ ደወል ትዳሌ፣ እታ ክብት ቅድረትካ ለትከትቦም ሓጃት ኩሎም ተጅሪበት ናይካ ሰበት ቶም፣ እንደ ትሸንን ቱ ሐተ እብ ሐተ እብ ዋድሕ ቱ ለትከትቦም። እታ ክብት ቅድረትካ ለትሸርሖም ንቁጣት ኩሎም እሽቁል እት ህሌካ ለዐለት እካ መርተበት፣ እብ ክሱስ ለሰጀልካሁ ዐውቴታት፣ ከፎ ከም ተዐወትካ፣ ለሐለልካሆም መታክል፣ ለእንተሰርካ ዲቡ እንትሳራት ለመስል ቱ ለትከትብ ዲቡ። እንዲኮን፣ ዲብ እላ ወዲብ ሎሃ ፈሸልኮ፣ ክን ወክና ፈሸልኮ ወእሊታት ኢልትከተብን። እት ክብት ቅድረት ፍሽለት ለከትብ አዳም፣ ያኒ፣ ረአይ ይሕናኒ፣ ረአያም ይሕናኒ። ሰበት እሊ ሰነት ከትብ እግል፣ ያኒ፣ አቤ፣ ሰበት እሊ ለህቱ እንደ ልስሐቅ ወእንደ ሸንን ለሸርሑ ለህላ ኩሉ ፈሸል ሸዐብ ኤረትርያማ ምን ገብእ ናዩ ዐውቴቶም ለዐሎ እግል ሊበል ሰበት ሐዜኮ ቱ። ተማም፣ ተማም ዶክቶርነ፣ ዘመን ገይስ ምኒነ ህላ፣ ሐና አዜ ገሌ ታርፍነ ለመስለኒ ኦኬ። ኢተሃጌነ ዲቡ። ላኪን፣ ሙምክን ምስግን ንትሃጌ ዲቡ ቱ ዶር ሐር ክመና። አዜ፣ ይምክን እት ሕጭር፣ እት ሕጭር እንደ አመና እግል ለቻናል ከማን ምን ሳዐት ወለዐል ኢለሓልፎ እግልናኒ። ማል፣ ስርቀት ማል ከብድ ወላ ስርቀት ሕልም፣ ያኒ፣ ብንስበ፣ ያኒ፣ እስኪ ሽወያ ዲብለ ረአይከ ሀበኒ። ማል ዲቡ ንትሃጌ ለነ ወሕልም፣ ያኒ፣ አይ ምኖም ከብድ? ወል፣ ሕልም፣ ስርቀት ሕልም ማለት፣ ያኒ፣ ኩሉ ያኒ፣ ወጠን እግል ተሀሌ እግልከ ጋር ምን ገብእ፣ ያኒ፣ ለሸባብ እግል ለህሉ ቦም፣ ሕላም እግል ለህሉ እግሎም፣ ወእግል ድረሶ ቦም፣ ወኩሉ ከምሰሉ ለመስል። ናይና ላኪን ኩሉ ሕልምና፣ ያኒ፣ ኩሉ ሕልምና ሰበት ሰርቀዩ፣ ምና ማል ወለዐል ናይ ሸዐብ ሕልም ሳርቅ ህለ። ወእሊ በህለት ፈጂር፣ ያኒ፣ ለትደቀባ መርሐለት እግል ልጸበር እግልነ ህለ በህለት ቱ። ሰበት እሊ አነ ማል 35 ስኒን፣ ኩሉ በልሱ። ማል፣ እ? በልሱ ማል፣ ሕልም ላኪን ለአቀብል መስለከ? ኢለአቀብል። ሕልም፣ ወል፣ ማል እግል ንብለሱ ንቀድር፣ ላኪን ከማ ቤልካሁ ሕልም ላኪን ንዛም እንዳ አውደቅናሁ መሰለን፣ ወለ ንዛም እንዳ ወድቀ ካልእ ሕኩመት ዲሞቅራጥያ ወሊ ረከብነ ምን ገብእ፣ ሀል ሕነ ለሕልምነ አቅበለ ወለ፣ ያኒ፣ ሸዐብ እግል ሕሳቡ እግል ሊደቡ እግል ልደገግ ህሌት እግሉ፣ ምን አይ ንዛም፣ ያኒ፣ ግረአ ለመጽአ ምን ገብእ? አበ እሊ ብንቁጠት እንደ ካፈልነ ኩሉ ግንሽርሖቱ እንሻላ ለመጽእ ለህሌት፣ እዜ ሰዓት ያኒ፣ ክልስት ህሌት መስለኒ ለሰዓት። ዘመን ጋይስ ምኒነ ህላ፣ ዲበ ባቂ ለህለ ወቅት እግል ንትሃገ እንቀድር። ዮም ወቅት በዐለ እግልከ ወዋሰልነ ዐነ፣ ላኪን ለወቅት ከማን ምነ ቻናል ኩሉ ሰለው ምኒከ ከማን ሙምክን ካልእ ክፋል ወዴነ ዐነ፣ ላኪን ሰንበት ዐባይ እግል ንትረአ ሰበቱ ካልእ ዶል እግል ንከልሱ እንቀድር፣ ለአኑ ሕነ ዲብ ካስ ዲቡ ከማን ሁጉያም ዐልነ። እግልሚ ለኩሉ ሸባብ ሙተዓልም ሀለ እግልነ ማሻአላህ ዲብለ ካርጅ ወሸባብ ሰብ ምክን ሰብ ዕላቃት ሀለው እግልነ። ሚ ቱ ለሰበብ ሕነ እለ ንዛምነ እስያስ አስክ አዜ ዲብ መሓክም፣ ዲብ ኢንተርናሽናል ናይ መሓክም ናይ ሕክም ያቅረብናሆም፣ ኢሸኬናሆም። ለሰበብ እሊ ከማን ዲቡ ሁጉያም ዐልነ እግል ንትሃጌ ዲባቱ እንሻአላህ። እንሻአላህ፣ ኦኬ፣ ኦኬ። ግድም ዲብለ እግል ንከልስቱ፣ ዲብ እለ ናይ ዮም፣ እስኪ አክር፣ ዲብ እለ ናይ ዮም ክፋል፣ ይምክን ገሌ ለትረሳዕካህ ምን ህሌት፣ ኦኬ፣ ኦኬ። እግል ንትፈደል። Thank you, brother. Well, ሐቴ እግል ሊበለ ለሐዜኮ ሚ ትመስለካ? አኺረን እሊ ምስል ለናይ ጃንሆይ እግል ለአጻብጡ ሰበት ሐዜኮ ቱ ለአነ እብሉ ለህሌኮ። ከመ እንተ ቀዌከሁ እሊ ኩሉ ሐቆ ሀመሸዩ፣ እቅትሳድ ወኩሉ ሐቆ ሀመሸዩ ሚ ቤላ መስለካ? እምበል መሳነዕ፣ እምበል እቅትሳድ፣ እምበል ከህራባት፣ እምበል ሒለት አዳም፣ ቅወት በሸር፣ ባንዴረት ሰበት ህሌት እግልካ፣ ወጠን አነ እግል ቲበል ኢትቀድርኒ ቤለ። እሊ እብ ዋድሕ ሚ ልብል ህለ መስለካ? እንቱም ባንዴረት ሰበት ብኩም ሌጣ ወጠን ሕነ እግል ቲበሎ ኢትቀድሮኒ ቤሌነ። እሊ እምበል ኢትዮጵያ እግል ትንበር ኢትቀድርኒ ለልብል ናይ ጃንሆይ ፍዕል ተ። እት ደንጎበ ከማ እተ 2018 ለርኤካሃ። ወአይ፣ አብ ዐቢህ ዲብ እሕትፋል 2018፣ ያኒ፣ ሸዐብ ኤሪትርያ ወሸዐብ ኢትዮጵያ ኩሉ ሸዐብ ሰነ ልብል ሐሳይ ቱ ቤል። ሐሳይ ቱ ቤል። ታሪክ ለኢለአምር ቱ ቤል። ምን እሊ ወኬን አነ ምትሐዘ ሌከ ፈዲሐት፣ ያኒ፣ እንተ እንሳን፣ ያኒ፣ አስአሌከ፣ አነ አባይከ፣ አነ ቤሌከ። አቤ። አነ እንተ ሰውሪ፣ እንተ ፋርስ፣ እንተ ክነ፣ እንተ ትብል። አበ፣ እዘ ህቱ እግል ልሽረሕ ሰበት ሐዜኩ ቱ። ሸዐብ ርኤካ እብ አምር፣ ያኒ፣ ኢኖሰንስ ቱ basically, you know። دكتور، تمام. شكرا، شكرا دكتور. ለወቅት ገሰ للأسف። ኦኬ። ለሕድግነ መረ ግሩም ሀላ ወግደ ተላሌቱ። ዲብ ለም ኩሉ ሳም ለና፣ Thank you. ሓይሳም መተንሰትና፣ ምስል ዶክቶር በህልቢ የማነ ማልክ እንወዴ ለህሌና ህድግ ካልኣይ ክፋል ዲብለ ክሉ ሳም ህሌና፣ አስክ ሳልሳይ ክፋል ንትርኤ። ወደሐንኩም ወሰላመትኩም። በርናምጅናመ ዲብለ ክሉ ሳም ህሌና። አሰላሙ ዐለይኩም ወረሕመቱላሂ ወበረካቱ። ኬረን ሰእዮብ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።